ສະຫວັດດີເອັຟຊີ ວັນສຸກຄືເກົ່າຄືເດີມນະຄັບ ພົບພໍ້ກັນກັບອາຈານຍຸດທະພົນ ມົນສາລິກາ ອີກເຊັ່ນເດີມເຊັ່ນເຄີຍ ຄືເກົ່າເຮົາຫັ້ນລະພີ່ນ້ອງນະຄັບ ວ່າຊິເປັນວັນຈັນ ວັນພຸດ ວັນສຸກນະຄັບ ກະຊິພົບພໍ້ກັນ ເພາະວ່າງວດທີ່ຜ່ານມານີ້ຮູ້ສຶກວ່າ ອາຈານນີ້ຊິເລືອກໂຕຜິດນະຄັບ ເລືອກໂຕຜິດ ມື້ນີ້ນະຄັບ ກະຊິບໍ່ເຮັດໃຫ້ພີ່ນ້ອງແບບຜິດຫວັງອີກດອກຕິເນາະ ເພາະວ່າມື້ນີ້ນະຄັບ ອາຈານກະມີຄວາມໝັ້ນໃຈຄ່ອນຂ້າງລະດັບໜຶ່ງ ຖືວ່າໝັ້ນໃຈຢູ່ປະມານ1%ນະຄັບ ມື້ນີ້ ວ່າລາວເຮົານັ້ນຊິຖືກນະຄັບ ກະຝາກເອື້ອຍ ສປປ ລາວ ຝາກອ້າຍ ສປປ ລາວເດີ ທີ່ເບິ່ງບັກຫຼ້າໄລຄລິບວິດີໂອຢູ່ຕອນນີ້ ໃຫ້ອອກເລກບັກຫຼ້າແດ່ເດີ ມື້ແລງເດີ ເອື້ອຍຄັບ ອອກເລກບັກຫຼ້າແດ່ເດີ ມື້ແລງ ລາວພັດທະນາ ກະຢາກໃຫ້ພີ່ນ້ອງເພິ່ນຖືກນຳແດ່ນະ ສາມໂຕກະໄດ້ ສີ່ໂຕກະໄດ້ ໃຫ້ເອື້ອຍຝັ່ງລາວນີ້ ໃຫ້ບັກຫຼ້າຖືກແດ່ເດີ ມື້ແລງ ຄັບ ມື້ແລງນີ້ກະເລີຍກາຍເປັນວ່າ ມື້ແລງນີ້ຊິມີຫຼັກສີ່ ຫຼັກສີ່ ອາຈານຄິດຄົ້ນແລ້ວ ຄຳນວນແລ້ວ ໄດ້ຫຼັກສີ່ ຄັນສີ່ມາມື້ນີ້ກະຊິມີ 42 44 ແລ້ວກະ 46 ຄັນຫ້າມາກະຊິມີ 52 54 56 ສີ່ໂຕກະຊິມີ 5472 ຂໍໃຫ້ພີ່ນ້ອງໝານໆນະຄັບ ຄັນຜູ້ໃດຟັງບໍ່ທັນກະຍ້ອນຊົມວິດີໂອໃໝ່ອີກຄັ້ງໜຶ່ງ ຫຼືວ່າກົດໄລ້ກົດແຊໄປໃຫ້ໝູ່ເບິ່ງໄດ້ຮັບຊົມຮັບຊາບກັນທົ່ວໜ້າ. ມື້ນີ້ກະມັກຫຼາຍກະຊິມັກ 42 ແລ້ວກະ 46 44 ນີ້ລະພີ່ນ້ອງ 42 46 44 ເອົາງ່າຍໆ ມັກຫຼັກສີ່ເນາະ ຄັນມີສີ່ມາກະຊິມັກຢູ່ ຄັນມານຳກັນກະຊິ 45 54 ຄືເກົ່າຫັ້ນລະ ໂຕເກົ່າໂຕເດີມເຮົານະຄັບພີ່ນ້ອງ. ມື້ນີ້ກະຂໍໃຫ້ພີ່ນ້ອງໝານໆໂຊກດີນະຄັບ ວັນສຸກທີ ມື້ນີ້ວັນທີເທົ່າໃດນອນ 21 ວັນສຸກທີ 21 ເນາະ ຂໍໃຫ້ພີ່ນ້ອງໂຊກໝານໂຊກດີ ຂ້າມໂຂງສຳເລັດນຳກັນທຸກທ່ານທຸກຄົນເດີ. ຝາກກົດໄລ້ກົດແຊວິດີໂອອາຈານຍຸດທະພົນນຳແດ່ເດີພີ່ນ້ອງ ຝາກເປັນກຳລັງແຮງໃຈ ເປັນເອັຟຊີທີ່ໜ້າຮັກ ກົດໄລ້ກົດແຊ ຂອບຄຸນຫຼາຍໆຄັບ ຂອບຄຸນຄັບ.